ເນື່ອງຈາກປັດຈຸບັນຄົນໄທຫຼາຍຄົນຕ້ອງຜະເຊີນກັບບັນຫາເລື່ອງງານ, ເລື່ອງເງິນ, ເລື່ອງຄອບຄົວ, ສົ່ງຜົນໃຫ້ເກີດບັນຫາຊີວິດຕາມມາ. ເງິນທອງກໍບໍ່ພໍລ້ຽງປາກລ້ຽງທ້ອງ, ກໍເກີດບັນຫາຄວາມຄຽດ, ຄວາມກົດດັນສະສົມເຮື້ອລັງ, ຊຶ່ງອີນຳໄປສູ່ການມີພາວະຊຶມເສົ້າ, ຄິດຂ້າຕົວຕາຍໄດ້. ມື້ນີ້ເລີຍອີມາບອກ 10 ສັນຍານເຕືອນສ່ຽງຂ້າຕົວຕາຍ ທີ່ເຮົາສາມາດສັງເກດໄດ້ ແລະ ຕ້ອງເຝົ້າລະວັງ ມີອາການແບບໃດແດ່? ມາຟັງກັນເລີຍ. ໜຶ່ງ, ປະສົບບັນຫາຊີວິດ ເຊັ່ນ ລົ້ມລະລາຍ, ມີບັນຫາດ້ານການເງິນ, ເງິນທອງບໍ່ພໍຢູ່ບໍ່ພໍກິນ, ມີບັນຫາຄອບຄົວ, ທະເລາະກັບຜູ້ອື່ນໄປເບິດ ຫຼື ກັບຄົນໃກ້ຊິດ, ສູນເສຍຄົນທີ່ເຮົາຮັກໄປ. ສອງ, ກິນເຫຼົ້າຫຼາຍຜິດປົກກະຕິ ຈາກທີ່ບໍ່ເຄີຍກິນເລີຍ ຫຼື ມາໃຊ້ສານເສບຕິດ ຈົນເຮັດໃຫ້ຂາດສະຕິ, ມີຄວາມໃຈກ້າໜ້າມຶນ, ອາດມີຄວາມຄິດທຳລາຍຕົວເອງ ແລະ ຜູ້ອື່ນ. ສາມ, ມີປະຫວັດຄົນໃນຄອບຄົວຕົວເອງເຄີຍຂ້າຕົວຕາຍ, ເຮັດໃຫ້ເກີດພຶດຕິກຳລຽນແບບໄດ້. ສີ່, ມັກອີແຍກໂຕອອກຈາກສັງຄົມ, ບໍ່ຢາກພົບປະເວົ້ານຳໃຜ, ຢູ່ງຽບໆຄົນດຽວ. ພຶດຕິກຳແບບນີ້ໜ້າເປັນຫ່ວງ ທີ່ເຮົາຕ້ອງເຝົ້າລະວັງເດີ້. ຫ້າ, ນອນບໍ່ຫຼັບມາຫຼາຍມື້, ອັນນອນບໍ່ຮູ້ຈັກລຸກບໍ່ຮູ້ຈັກຕື່ນ ກະແຍກໃຫ້ອອກເດີ້, ອັນນັ້ນເຂົາເອີ້ນວ່າຂີ້ຄ້ານ. ຫົກ, ຍາມເວົ້າກໍສຽງຄືຄົນຄິດຫຼາຍ, ສະແດງອອກທາງສີໜ້າ, ແວວຕາເສົ້າໝອງ ຈົນສັງເກດໄດ້. ເຈັດ, ມັກເວົ້າວ່າຢາກຕາຍ ຫຼື ຢາກບໍ່ມີຊີວິດຢູ່, ຢູ່ໄປກໍບໍ່ມີປະໂຫຍດ, ຢູ່ໄປກໍໄຮ້ຄ່າ, ໄຮ້ຄວາມໝາຍ. ແປດ, ມີອາລົມແປປວນ, ຊຶມເສົ້າ ຫຼື ຫງຸດຫງິດງ່າຍ, ຂີ້ຄຽດງ່າຍ, ເປັນມາເຫິງ, ຈຸບິຈຸບັນ ກໍປ່ຽນເປັນອາລົມດີຂຶ້ນຢ່າງຜິດຫູຜິດຕາ. ເກົ້າ, ເຄີຍພະຍາຍາມຂ້າຕົວຕາຍມາກ່ອນ, ເທື່ອນີ້ບໍ່ຕາຍ, ເທື່ອໜ້າພໍ້ບັນຫາແບບເກົ່າໆ ກະອີຂ້າຕົວຕາຍຢູ່ຊັ້ນນີ້ຄືເກົ່າ. 10, ມີການວາງແຜນຂ້າຕົວຕາຍໄວ້ລ່ວງໜ້າ, ຝາກຝັງບອກລາຄົນທາງຫຼັງໄວ້ ຫຼື ຂຽນຈົດໝາຍນ້ອຍລາຕາຍ. ນີ້ຄື 10 ສັນຍານເຕືອນການຂ້າຕົວຕາຍ ທີ່ທຸກຄົນຕ້ອງເຝົ້າລະວັງໃນຊຸມຊົນເຮົາ. ຖ້າໃຜພໍ້ບຸກຄົນທີ່ມີລັກສະນະອາການແບບທີ່ເວົ້າໄປ, ໃຫ້ແຈ້ງ ອສມ ຫຼື ເຈົ້າໜ້າທີ່ສາທາລະນະສຸກໃກ້ບ້ານ. ຫາກໃຜມີບັນຫາຂັບຂ້ອງໝອງໃຈ, ບໍ່ກ້າບອກໃຜ, ຢ້ານຄົນເວົ້າພື້ນເວົ້າເຊີງ, ໃຫ້ຕິດຕໍ່ໄປໄດ້ທີ່ສາຍດ່ວນກົມສຸຂະພາບຈິດ 1323 ຕະຫຼອດ 24 ຊົ່ວໂມງເດີ້. ເພິ່ນຍິນດີໃຫ້ບໍລິການ. ດ້ວຍຄວາມປາດຖະໜາດີຈາກໂຮງພະຍາບານຟາກຖ້າ. ດ້ວຍຄວາມປາດຖະໜາດີຈາກໂຮງພະຍາບານຟາກຖ້າ.